ܒܥܘܬܐ ܕܢܝܢܘܝ̈ܐ، ܒܥܘܬܐ ܕܢܝܢܘܝ̈ܐ، ܡܫܘܪܐ ܠܗ ܐܕܝܘܡ ܝܘܡܐ ܬܪܘܫܒܐ، 26 ܒ1 2026 ܠܡܪܢ. ܗܝ ܒܥܘܬܐ ܝܠܗ ܕܟܐ ܨܝܡܐ ܠܗܘܢ ܐܒܗ̈ܬܐ ܐܬܘܪ̈ܝܐ، ܡܠܟܐ ܕܐܬܘܪ ܒܙܒܢܐ ܕܝܘܢܢ ܢܒܝܐ ܝܗܘܕܝܐ ܓܘ ܢܝܢܘܐ ܐܪܫܟܝܬܐ ܕܐܬܘܪ ܓܢܒܪܬܐ. ܐܠܗܐ ܡܩܒܠ ܠܗ ܒܥܘܬܐ ܕܟܠܢ ܡܐܘܚܕܕܐ. ܝܐ ܡܪܝܐ، ܝܐ ܡܪܝܐ ܘܦܘܪܩܢܐ ܘܚܘܒܐ، ܝܐ ܡܪܝܐ ܦܘܪܩܢܐ ܘܚܘܒܐ ܘܚܘܝܕܐ ܘܫܠܡܐ. ܒܛܠܒܐ ܡܢ ܬܪܘܢܘܣ ܕܐܠܗܘܬܘܟ ܪܝܡܢܬܐ. ܝܐ ܡܪܝܐ، ܒܣܡ ܟܠ ܚܕ ܡܪܥܝܐ. ܐܡܝܢ. 25 ܒ1 2026 ܠܡܪܢ. ܐܡܝܢ.